ຫ້າຄົນນະ ຢູ່ນຳກັນນະ? ສາມັກຄີ ສາມັກຄີດີ. ເຮົາໄດ້ນັ່ງລົມກັນ ໄດ້ນັ່ງຄຸຍກັນບໍ່ວ່າຈະເອົາຈັ່ງໃດ ຈະເຮັດຈັ່ງໃດ ຫາທາງອອກຈັ່ງໃດ ໄດ້ຄຸຍກັນບໍ່? ຄຸຍ. ວ່າຈັ່ງໃດ? ຫົວໜ້າທີມກໍໄອ້ຄຳຫັ້ນແຫຼະ. ໂອ້ ມີຫົວໜ້າທີມດ້ວຍ. ເປັນຈັ່ງໃດ? ແລ້ວກໍຊວນໄປເບິ່ງ ຊອກທາງເມືອ ຕາມຫ້ວຍນ້ຳຫັ້ນເນາະ ແຕ່ລະຫ້ວຍນ້ຳ ນ້ຳຈົນວ່າສຸດ ບໍ່ມີທາງໄປ ກັບມາ ໄປສະນ້ຳຫັ້ນ ນ້ຳບ່ອນມັນຄ້າງ ບ່ອນເຮົາ ອັນນັກປະດານ້ຳເພິ່ນມາເຫັນເຮົາຫັ້ນນະ. ເອົາຄຸໄປສະ ສະກໍລົງໜ້ອຍໜຶ່ງ ບັດໜຶ່ງຂຶ້ນອີກຄືເກົ່າ. ເມື່ອຍກໍນັ່ງໄປພັກ ພັກໜ້ອຍໜຶ່ງກໍໄປຊອກທາງອີກ ເຮົາຂຶ້ນຕາມຮູຫັ້ນແຫຼະ. ຄິດວ່າມັນຊິຊອດນີ້ຊອດນີ້ ເຮົາຄິດວ່າເປັນບ່ອນເຮົາເຄີຍໄປຊອກຢູ່ຫາກິນຊີ້ນະ ຄິດວ່າຊິຊອດ ໄປກໍບໍ່ຊອດ. ເຮັດຈັ່ງໃດບັດນີ້ ໝົດກຳລັງໃຈບໍ່ ທໍ້ບໍ່? ກໍວ່າ ໂອ້ ຄັນບໍ່ມີຄົນມາຊ່ວຍກໍມີແຕ່ຕາຍ ຕາຍຢ່າງດຽວ. ເປັນຫຍັງຄືຄິດວ່າຈະຕາຍ? ມັນບໍ່ມີເຂົ້າກິນ ໜາວ. ໜາວຄັກບໍ່? ເຂົ້າບໍ່ປານໃດ ອົດໄດ້. ໜາວຫັ້ນ ໂອ້ ບໍ່ໄຫວ. ໜາວແຮງ. ໜາວກັບເຢັນຊິມີຄວາມຕ່າງກັນຢູ່ຢ່າງໜຶ່ງ ລະຫວ່າງໜາວກັບເຢັນໃຫ້ນ້ຳໜັກທາງໃດກວ່າ? ເຢັນ. ເຢັນ. ເຮົາພາກັນອາບນ້ຳຈັກເທື່ອບໍ່? ກໍມັນເຢັນເນາະ ອາບ ແຕ່ນ້ຳບໍ່ໄດ້. ແຕ່ນ້ຳບໍ່ໄດ້. ມື້ນັ້ນຕອນເຂົາດູດນ້ຳອອກເນາະ ສູບນ້ຳອອກ ມັນຊິອອກໄດ້ແລ້ວ ນ້ອງຄິດວ່າຊິອອກໄດ້ ແຕ່ວ່ານ້ອງບໍ່ຢາກຖືກນ້ຳ ເພາະມັນເປື່ອຍໝົດຕີນນະ. ຄິດວ່າຕຶກອີກໜ້ອຍໜຶ່ງວ່າຈັ່ງຊິອອກ. ແລ້ວບາດໜຶ່ງ ມັນຊິໝົດແລ້ວນະ ບາດໜຶ່ງນ້ຳຂຶ້ນເຕັມອີກ ໂອ້ ທໍ້ເລີຍ ກັບຍ່າງເມືອໄປນອນ. ຈາກນັກປະດານ້ຳຫັ້ນແຫຼະ ເຂົາໄປເຫັນຕອນນ້ຳມັນ ເຂົາສູບມັນຊິໝົດແລ້ວມັນເຕັມອີກ. ເຂົາໝູ່ນີ້ແຫຼະ ນີ້ ເຂົາໝູ່ນີ້ແຫຼະ ເຂົາໃດ ຢູ່ຫ່າງກັນຢູ່ແຄ່ບໍ່ຈັກແມັດນະ ເວົ້າຫຍັງ ປະມານ 15 ແມັດ. ກໍມື້ນັ້ນ ກ່ອນຊິຕັດສິນໃຈລົງໄປ ເຮົາໄປນັ່ງສວດມົນຢູ່ຫັ້ນ ກ່ອນຈະເລີ່ມປະຕິບັດການ 2 ຊົ່ວໂມງປາຍ ເຮົາສວດມົນຢູ່ຫັ້ນຊົ່ວໂມງໜຶ່ງ ຢູ່ກັນສອງຄົນກັບເລັ່ງ ເລັ່ງກໍຍ່າງຫຼິ້ນສາຍຢາງ ສູບນ້ຳອອກເນາະ ເລັ່ງສູບນ້ຳອອກ ກໍນັ່ງສວດມົນໄປ ເຮົາກໍອະທິຖານໄປວ່າ ໃຫ້ສຽງນີ້ມັນໄປນຳທາງແດ່ເດີ ໃຫ້ສຽງນີ້ມັນໄປກ້ອງກັງວານ ໃຫ້ໄດ້ຍິນແດ່ເດີວ່າ ແຕ່ວ່າກໍຄືວ່າລະ ຖົງມັນໜາເນາະ ມັນເຊື່ອມກັນບໍ່ ມັນແບບເຊື່ອມກັນບໍ່ໄດ້. ນ້ຳມັນອັດເຕັມ. ແຕ່ວ່າຕອນປ່ອຍໂຕນັກດຳເຂົ້າໄປປຶບນີ້ ສຽງຖັງດັງຄຶ້ງໆ ເຮົາຮູ້ແລ້ວ ຂ່າວດີແນ່ເລີຍ ເຮົາຕັ້ງທ່າໄວ້ຖ້າເລີຍ ຈັ່ງໃດກໍພໍ້ວ່າ ຈິງໆ ກະຊ່າງມັນເຖາະ ເພາະມື້ນັ້ນເຮົາພໍ້ເຫຼັກໄຫຼເດ້ ກໍເຮົາກໍສວດໄປຊົ່ວໂມງໜຶ່ງ ຍ່ອຍລົງມາ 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 ກໍເລີຍເອີ້ນເລັ່ງໄປເບິ່ງ ເລັ່ງ ເຫຼັກໄຫຼ ສ່ອງໄຟເບິ່ງ ຫຶ ວ່າຊັ້ນ ອອກມາຈາກຮັງເດ້ ຍ່ອຍລົງມາສ່ຳຫົວນິ້ວໂປ້ນີ້ແຫຼະ ດຽມມາວມາວຢູ່ ຍືດເຂົ້າຍືດອອກ ກໍຄຸຍກັນເລີຍ ລອງໃຈ ລອງໃຈເບິ່ງ ເອົາບໍ່ເລີຍ ເພິ່ນນີ້ກໍຮູ້ສະໄຕເຮົາ ບໍ່ເອົາ ເພິ່ນນະ ເຮົາກໍເລີຍບອກເຈົ້າທີ່ເຈົ້າທາງເພິ່ນວ່າ ເຮົາບໍ່ເອົາເດ້ເຫຼັກໄຫຼ ເຮົາຊິເອົາທັງເຈັດຄົນນະຄືນ ເຮົາຂໍເອົາເຫຼັກໄຫຼຄືນໄປ ເຮົາບໍ່ເອົາ ເຮົາຊິເອົາຄົນນະຄືນ ມັນກະຢູ່ຫັ້ນຄືເກົ່າລະ ຫ້ອຍຍືດ ຍືດເຂົ້າຍືດອອກ ແລ້ວບາດນີ້ກະຈົນໄປພໍ້ຫັ້ນລະ ໃນຊົ່ວໂມງຕໍ່ມາ ກະຖືວ່າ